ກາເຟມາຍເປັນກາເຟນະວັດຕະກຳໃໝ່ທີ່ກິນໄດ້ທຸກຊົນຊັ້ນ ແລະ ຊ່ວຍບຳບັດຄົນປ່ວຍໄດ້, ເຊິ່ງມີສານສະກັດຈາກຜົງກາເຟໂຣບັສຕາສຳເລັດຮູບ, ເພີ່ມພະລັງງານ, ຄວາມກະຕືລືລົ້ນ, ກະຕຸ້ນການເຜົາຜານ, ອຸດົມດ້ວຍສານຕ້ານອະນຸມູນອິດສະຫຼະ, ຊ່ວຍເສີມສ້າງອາລົມ ແລະ ຄວາມຄຽດ. ຕໍ່ມາເປັນຄຣີມທຽນໝາກພ້າວ, ຊ່ວຍເພີ່ມລົດຊາດໃຫ້ກັບກາເຟ, ມີກິ່ນຫອມຂອງໝາກພ້າວ, ບໍ່ມີຄໍເລສເຕີຣອນ, ບໍ່ມີໄຂມັນ ແລະ ດີຕໍ່ສຸຂະພາບ. ຕໍ່ມາເປັນສານສະກັດຈາກເມັດກາເຟຂຽວ, ເປັນສານສຳຄັນທີ່ເອີ້ນວ່າກົດຄໍໂລຈີນິກ, ເຊິ່ງເປັນສານຕ້ານອະນຸມູນອິດສະຫຼະທີ່ມີຄຸນນະສົມບັດດີຕໍ່ສຸຂະພາບໃນຫຼາຍດ້ານ, ໂດຍສະເພາະການຄວບຄຸມນ້ຳໜັກ ແລະ ການເຜົາຜານພະລັງງານ. ຕໍ່ມາເປັນສານສະກັດພູຂາວ, ມີສ່ວນຊ່ວຍປັບພູມຄຸ້ມກັນໃນຮ່າງກາຍ, ລົດຄວາມສ່ຽງຂອງໂລກທີ່ເກີດຈາກເຊື້ອໄວຣັສ, ລົດອາການພູມແພ້, ລົດລະດັບນ້ຳຕານ ແລະ ຄໍເລສເຕີຣອນ. ຕໍ່ມາເປັນສານສະກັດຈາກໂສມ, ມີປະສິດທິພາບຊ່ວຍເສີມສ້າງລະບົບພູມຄຸ້ມກັນ, ບັນເທົາຄວາມຄຽດ ແລະ ເມື່ອຍລ້າ, ຊ່ວຍປັບສົມດຸນໄຫຼວຽນຂອງເລືອດ, ເຮັດໃຫ້ລະບົບເລືອດເຮັດວຽກໄດ້ດີຂຶ້ນ. ຕໍ່ມາເປັນສານສະກັດຈາກເຫັດລິນຈື, ເສີມສ້າງພູມຄຸ້ມກັນ ແລະ ສ້າງສົມດຸນໃນລະບົບປະສາດ, ປ້ອງກັນປາຍປະສາດອັກເສບ. ຕໍ່ມາເປັນສານສະກັດຈາກກະຈຽບແດງ, ມີລິດຂັບປັດສະວະ, ຂັບນ້ຳດີ, ແກ້ປວດ, ຕ້ານການແຂງຕົວຂອງເລືອດ ແລະ ຄວາມດັນໂລຫິດຕ່ຳ. ຫຼັກຖານທາງວິທະຍາສາດບາງຢ່າງທີ່ພົບຢືນຢັນເຖິງຄວາມສາມາດໃນການຕ້ານອະນຸມູນອິດສະຫຼະ, ຕ້ານເບົາຫວານ, ຕ້ານໄຂມັນໃນເລືອດ, ລົດຄວາມດັນເລືອດສູງ, ກະຕຸ້ນພູມຄຸ້ມກັນ, ປ້ອງກັນຕັບ, ຂັບປັດສະວະ. ຕໍ່ມາເປັນແອລຄານິທິນ, ສານທີ່ສ້າງຂຶ້ນໄດ້ເອງໃນຮ່າງກາຍຈາກຕັບ ແລະ ໄຕ, ແລ້ວນຳໄປເກັບໃນຮ່າງກາຍບໍລິເວນກ້າມເນື້ອ. ໂດຍແອລຄານິທິນນັ້ນເປັນສານທີ່ປະກອບໄປດ້ວຍກົດອາມິໂນສອງຊະນິດ ຄື ໄລຊີນ ກັບ ເມໄທໂອນີນ. ໂດຍຮ່າງກາຍຈະດຶງເອົາໄຂມັນເຂົ້າໄປສ້າງພະລັງງານແທນ, ຈຶ່ງເຮັດໃຫ້ແອລຄານິທິນມີຄວາມສຳຄັນໃນການສະຫຼາຍກົດໄຂມັນໃນຮ່າງກາຍເປັນຢ່າງດີ. ຕໍ່ມາເປັນຜົງແບກເຄີແລນ, ຊ່ວຍໃນການເພີ່ມຄວາມຊຸ່ມຊື່ນໃຫ້ຜິວ, ລົດການອັກເສບ ແລະ ເສີມສ້າງຄໍລາເຈນເພື່ອໃຫ້ຜິວເບິ່ງກະຊັບ, ເຄັ່ງຕຶງ ແລະ ອ່ອນເຍົາ. ນອກຈາກນີ້ຍັງມີສານຕ້ານອະນຸມູນອິດສະຫຼະສູງຢ່າງວິຕາມິນຊີ ແລະ ແອນໂທໄຊຍານິນ ທີ່ຊ່ວຍປົກປ້ອງຜິວຈາກອະນຸມູນອິດສະຫຼະ, ມົນລະພາວະ ແລະ ຊະລໍຄວາມເສື່ອມຂອງເຊວຜິວ. ຕໍ່ມາເປັນຜົງແບລັກເບີຣີ ຊ່ວຍບຳລຸງໄດ້ຫຼາຍເນື່ອງຈາກອຸດົມໄປດ້ວຍສານຕ້ານອະນຸມູນອິດສະຫຼະ ເຊັ່ນ ແອນໂທໄຊຍານິນ, ວິຕາມິນຊີ, ວິຕາມິນເອ ແລະ ວິຕາມິນອີ ຊຶ່ງຊ່ວຍປົກປ້ອງຜິວຈາກຄວາມເສຍຫາຍຂອງອະນຸມູນອິດສະຫຼະ ແລະ ຊະລໍລິ້ວລອຍກ່ອນເຍົາ, ເຮັດໃຫ້ຜິວກະຈ່າງໃສຂຶ້ນ, ເສີມສ້າງ ແລະ ຟື້ນຟູຄໍລາເຈນໃຫ້ຜິວແຂງແຮງກະຊັບ ແລະ ຊ່ວຍໃນການລົດອັກເສບຂອງຜິວໜັງ. ຕໍ່ມາເປັນກົດແພນໂທທີນິກ ຊ່ວຍບຳລຸງຜິວໃນຫຼາຍດ້ານ ເຊັ່ນ ເພີ່ມຄວາມຊຸ່ມຊື່ນໃຫ້ຜິວນຸ້ມນຽນ, ປອບປະໂລມ ແລະ ລົດການລະຄາຍເຄືອງ, ເສີມສ້າງເກາະປ້ອງກັນຜິວໃຫ້ແຂງແຮງ, ຊ່ວຍສະໝານແຜ ແລະ ເລັ່ງການຟື້ນຟູຜິວ ແລະ ອາດຊ່ວຍລົດການອັກເສບ, ຊຶ່ງເປັນປະໂຫຍດໃນການດູແລຜິວທີ່ມີບັນຫາສິວ ແລະ ຜິວແພ້ງ່າຍ. ແລ້ວກະຍັງມີວິຕາມິນ B5, ວິຕາມິນ B3, ວິຕາມິນ B6 ແລະ ວິຕາມິນ B1 ແລ້ວກໍຍັງມີວິຕາມິນ B7 ແລະ ວິຕາມິນ B12. ຕໍ່ມາເປັນກົດໂຟລິກ ຊ່ວຍເສີມສ້າງເຊວຜິວໃໝ່ໃຫ້ແຂງແຮງ, ປົກປ້ອງຜິວຈາກຄວາມເສຍຫາຍຈາກແສງແດດ ແລະ ຊະລໍການເກີດລິ້ວລອຍກ່ອນໄວ, ຊ່ວຍລົດອາການອັກເສບ, ເຮັດໃຫ້ຜິວເບິ່ງເປັ່ງປັງສຸຂະພາບດີ ແລະ ມີສ່ວນຊ່ວຍໃນການສ້ອມແຊມ DNA ເພື່ອລົດຄວາມສ່ຽງຂອງມະເຮັງຜິວໜັງ ແລະ ຍັງມີຜົງບລູເບີຣີ ຊ່ວຍບຳລຸງຜິວໄດ້ຫຼາຍດ້ານ ເນື່ອງຈາກອຸດົມໄປດ້ວຍສານຕ້ານອະນຸມູນອິດສະຫຼະສູງ, ຊ່ວຍຊະລໍຄວາມເສື່ອມຂອງຜິວ, ຟື້ນຟູຄໍລາເຈນ ແລະ ລົດເລືອນລິ້ວລອຍ. ນອກຈາກນີ້ຍັງມີຜົງອາຊາອິ ຊຶ່ງມີສານສຳຄັນຢ່າງແອນໂທໄຊຍານິນ ຊ່ວຍປົກປ້ອງເຊວຜິວຈາກຄວາມເສຍຫາຍ, ລົດເລືອນລິ້ວລອຍ ແລະ ຄວາມໝອງຄ້ຳ ແລະ ເຮັດໃຫ້ຜິວກະຈ່າງໃສຂຶ້ນ ແລະ ຜົງຣາສເບີຣີ ມີວິຕາມິນຊີ ແລະ ແຮ່ທາດຕ່າງໆ ເຊິ່ງຊ່ວຍປົກປ້ອງຜິວຈາກຄວາມເສຍຫາຍ, ປົກປ້ອງຜິວຈາກລັງສີ UV, ສົ່ງເສີມການສ້າງຄໍລາເຈນ, ເຮັດໃຫ້ຜິວແຂງແຮງ, ຍືດຫຍຸ່ນ, ລົດລິ້ວລອຍ ແລະ ລະເຮັດໃຫ້ກະຈ່າງໃສຂຶ້ນ ແລະ ຜົງແຄນເບີຣີ ຊ່ວຍໃຫ້ຜິວຊຸ່ມຊື່ນ, ກະຕຸ້ນການສ້າງຄໍລາເຈນ ແລະ ລົດເລືອນລິ້ວລອຍ ແລະ ມີຄຸນນະສົມບັດຕ້ານເຊື້ອແບັກທີເຣຍທີ່ຊ່ວຍໃນການຮັກສາສິວ ແລະ ຜົງສະຕໍເບີຣີ ເຮັດໃຫ້ຜິວເບິ່ງສົດໃສເປັ່ງປັງຂຶ້ນດ້ວຍສານຕ້ານອະນຸມູນອິດສະຫຼະ ແລະ ວິຕາມິນຊີ ທີ່ຊ່ວຍກະຕຸ້ນການສ້າງຄໍລາເຈນ, ຊະລໍລິ້ວລອຍ. ນອກຈາກນີ້ຍັງມີລິດຝາດສະໝານ ທີ່ຊ່ວຍຄວບຄຸມຄວາມມັນ, ລົດການອຸດຕັນຂອງຮູຂຸມຂົນ ແລະ ບັນເທົາອາການລະຄາຍເຄືອງຜິວອີກດ້ວຍ. My Coffee ຜະລິດໂດຍບໍລິສັດ SCD Beauty Complete Thailand ຈຳກັດ, ເລກທີ 1008 ໝູ່ 5 ຕຳບົນບາງນ້ຳຈືດ, ອຳເພີເມືອງສະໝຸດສາຄອນ, ຈັງຫວັດສະໝຸດສາຄອນ 74000.